ລ້ວມັນອອກແບບໃດ ເຮົາກໍຕ້ອງໄປສຶກສາ. ແລ້ວບັດນີ້ເຮົາກໍເອົາລົງມາເຮັດລອງເບິ່ງ. ເຮົາເອົາມາໃສ່ຖັງ ຖົງພລາສຕິກຄຸມ ເອົາໄປຕາກແດດສອງມື້ ເອົາມາເຂົ້າຮົ່ມ ແລ້ວມັນອອກດີ ເຮົາກໍບອກສະມາຊິກເຮົາ ຜູ້ໃດເວົ້າ ຜູ້ໃດເຮັດແນວໃດແນວໃດ ກໍເອົາມາເວົ້າສູ່ກັນຟັງ ວ່າມັນຊິງອກດີຫຼືບໍ່ດີ. ສຳລັບການຍ້າຍພູພານມາຢູ່ໃນສວນຂອງຊາວບ້ານ ສາມາດສ້າງຄວາມໝັ້ນຄົງແຫ່ງຊີວິດໃຫ້ຄອບຄົວ ແລະ ຊຸມຊົນໄດ້ຢ່າງໃດ? ພໍ່ຂຽນ ສີມຸກດາ ຄືຜູ້ທີ່ສາມາດອະທິບາຍໄດ້ຢ່າງເປັນຮູບປະທຳ. ຈາກພືດພັນກວ່າ 400 ຊະນິດ ໃນພື້ນທີ່ພຽງ 6 ໄຮ່ເທົ່ານັ້ນເອງ. ການປູກພືດທີ່ເອົາມາຈາກປ່າພູພານເນີ້ຍ ເອົາມາແບບກິນໃບໄດ້ ແບບໃຊ້ສອຍ ແບບກິນໝາກໄດ້ ເອົາມາຫຼາຍຊະນິດ ແລ້ວລາຍໄດ້ຂອງມັນນີ້ຊິມີຢູ່ຕະຫຼອດ ຕະຫຼອດໜ້າແລ້ງໜ້າຝົນ ໄດ້ຢູ່ຕະຫຼອດ. ຫວາຍນີ້ເປັນຫຼັກ ໄດ້ຫຼາຍກວ່າເພື່ອນຕໍ່ປີນະ. ຫຼັງຈາກພືດຜັກແລ້ວກໍມີໝູລ້ຽງໄວ້ພ້ອມ ມີໄກ່ພ້ອມ ມີເປັດນຳ ລ້ຽງກົບໄວ້ນຳ ລ້ຽງປາຢູ່ໃນບໍ່ນຳ. ແລ້ວໝູນີ້ກໍມາລ້ຽງໄວ້ເພື່ອ ບໍ່ໄດ້ວ່າແຕ່ຊິເອົາຂາຍຢ່າງດຽວ ເພາະວ່າລ້ຽງໄວ້ເພື່ອຢາກໃຫ້ມັນ ເອົາໄວ້ທີ່ສູງ ເພື່ອຢາກໃຫ້ຝົນຕົກລົງມາ ຢາກໃຫ້ມັນລ້າງຂີ້ມັນລົງໄປໃສ່ພວກພືດ ພວກພືດ ພວກຫວາຍພວກນີ້ ບໍ່ໄດ້ໃສ່ຝຸ່ນໃສ່ປຸ໋ຍ ບໍ່ໄດ້ໃສ່ຢາຂ້າຫຍ້າ ເພາະວ່າເອົາຈາກປຸ໋ຍຂີ້ໄກ່ ປຸ໋ຍຂີ້ໝູ ຝົນຕົກມາມັນລະລາຍໄປເອງ ມັນບໍ່ໄດ້ກຳໄປໃສ່ດອກ. ລາຍໄດ້ຕໍ່ເດືອນນີ້ ມັນຕໍ່ວັນນີ້ບໍ່ຕ່ຳກວ່າ 200 ບາດ. ລາຍຈ່າຍຕໍ່ວັນນີ້ກະ ມັນຊິຈ່າຍໄດ້ແຄ່ຢາສູບໄປຈັ່ງຊັ້ນນະ ແລ້ວກະພວກຢາສີຟັນໝູ່ນັ້ນກະເຫິງໆ ຊື້ເທື່ອໜຶ່ງສະບູກໍໄດ້. ແຕ່ອາຫານນີ້ບໍ່ໄດ້ຊື້ ຄັນບໍ່ແມ່ນລູກຢາກປ່ຽນອາຫານແລ້ວຊື້ໃຫ້ລູກກິນ. ພໍ່ແມ່ນີ້ບໍ່ໄດ້ຍາກ ຢາກກິນປາກໍເອົາເລີຍ ຢາກກິນໄກ່ກໍເອົາເລີຍ ຢາກກິນເປັດກໍເອົາເລີຍ ບໍ່ໄດ້ຫ່ວງແລ້ວເລື່ອງແນວຢູ່ແນວກິນນີ້. ຄ່າໃຊ້ຈ່າຍບໍ່ໄດ້ເສຍຫຼາຍ. ຜົມວ່ານີ້ ບາງ 3 ເດືອນນີ້ບໍ່ຊື້ກໍໄດ້ຂອງຕະຫຼາດນີ້ ແຕ່ວ່າເຮົາຄິດຢາກຊື່ໆດອກ ແລະຊື້ນະ. ຄັນບໍ່ຊື້ເລີຍກໍໄດ້ ແລ້ວກໍບໍ່ໄດ້ເຮັດວຽກກໍໄດ້. ຕື່ນເຊົ້າມານີ້ໄປທຳງານນິດໜ້ອຍ ແຕ່ແຄ່ 2 ໂມງ 3 ໂມງແລ້ວ ພໍໄປນອນຂາແຂງຫ່າງເຊີຍຢູ່. ພຸ້ນ ບ່າຍ 3 ໂມງຈັ່ງລົງເຮັດໄປ ຕັດໃບຫວາຍຕັດຫຍັງໄປ ຫຼືບໍ່ໄດ້ເຮັດກໍໄດ້ ຫຼືວ່າໄດ້ປ່ວງໄປນຳຊຸມຊົນຢູ່ເລື້ອຍໆ ຄູ່ມື້ຄູ່ມື້ ກະລູກເມຍຢູ່ບ້ານກະບໍ່ໄດ້ຫ່ວງ ເລື່ອງວ່າຊິບໍ່ມີແນວຢູ່ແນວກິນ ບໍ່ມີເງິນໃຊ້ ບໍ່ໄດ້ຫ່ວງ. ຖ້າທຸກຄົນຄິດເລື່ອງພືດທີ່ມັນເປັນໄມ້ໃຊ້ສອຍນີ້ກະເອົາມາປູກໄວ້ ແລ້ວແນວກິນຈາກພູເຂົານີ້ ມັນມີຫຍັງກໍເອົາມາປູກໄວ້ແລ້ວນີ້ ພູພານນີ້ມັນກໍຊິຢູ່ເປັນພູພານຢູ່ຫັ້ນລະ. ໃນຂະນະທີ່ຜົນການສຶກສາພັນໄມ້ບົນພູພານຂອງອິນແປງ ໄດ້ສ້າງຄວາມຄິດໃໝ່ໃຫ້ກັບຊາວບ້ານ ໃນການພັດທະນາຄຸນຄ່າສູ່ມູນລະຄ່າທາງເສດຖະກິດໄດ້ຢ່າງໜ້າສົນໃຈ.